ມາມື້ນີ້ພາເຮັດວຸ້ນກະທິກິນພີ່ນ້ອງ, ວຸ້ນກະທິໄຂ່ວ່າຊັ້ນເດີ້. ເປັນຈັ່ງໃດ? ໃສ່ຜົງເຄິ່ງຊອງນີ້ ແລ້ວກະໃສ່ນ້ຳກະທິ 300 ມິລລິລິດ. ເຮົາບໍ່ຕ້ອງເຮັດຫຼາຍ, ເຮັດຖາດນ້ອຍໆຫັ້ນນະ, ເຮັດພໍໄດ້ກິນ. ໃສ່ນ້ຳຕານຊາຍໄປ 5 ຊ້ອນໂຕະ ແລ້ວກະໃສ່ນ້ຳຕານປີບໄປ 1 ຊ້ອນໂຕະພູນໆ, ໃສ່ເກືອໄປປະມານເຄິ່ງຊ້ອນຊາພີ່ນ້ອງ, ໃສ່ຫຼາຍໜ້ອຍໜຶ່ງເນາະ. ນະເວລາຢູ່ເຈີເຮັດຢູ່ນີ້ ຝົນຕົກແຮງໆ ພີ່ນ້ອງ. ເປັນວັນທີ 24 ຕົກຕັ້ງແຕ່ 4 ໂມງຈົນຮອດ 4 ທຸ່ມພີ່ນ້ອງ, ຕົກແຮງຄັກ. ຍາຍເຈີກໍເອົາມະພ້າວນ້ຳຫອມມາໃສ່, ເອົາເນື້ອມະພ້າວນ້ຳຫອມໃສ່. ເນື້ອມະພ້າວນ້ຳຫອມມັນພໍດີເປັນມູກເປັນເມືອກຫັ້ນນະພີ່ນ້ອງ, ໃສ່ລົງໄປເລີຍ. ຄົນໆໆ ຢ່າຟ້າວຕັ້ງເຕົາເດີ້, ກ່ອນທີ່ເຮົາຊິເຮັດນີ້ຕັ້ງໄວ້ຂ້າງນອກກ່ອນ. ຄົນກະທິ ມະພ້າວ ນ້ຳຕານ ອີ່ຫຍັງໃຫ້ມັນຂຶ້ນຟູຈັກ 10 ນາທີ ຈັ່ງຄ່ອຍເອົາໄປຕັ້ງເຕົາ, ຕັ້ງເຕົາແລ້ວກໍມາຕອກໄຂ່ບາດນີ້ພີ່ນ້ອງ. ຄົນໄປເລື້ອຍໆ ເລື້ອຍໆ ຕອກໄຂ່ໃຫ້ລຽບຮ້ອຍ. ນ້ຳ ເສຍດາຍນ້ຳກະທິນະ, ລ້າງເອົາທຸກຢົດ. ທີແລກເອົາສາມໜ່ວຍບໍ່ພໍ ຢ້ານມັນບໍ່ຟູນະ, ກໍເລີຍເອົາສີ່ໜ່ວຍພີ່ນ້ອງ. ນີ້ຄືກະເຕາະເຂົ້າປຸ້ນທີ່ເຮົາຊື້ມາເຮັດພິມ ເອົາມາກອງ. ຍາຍເຈີບໍ່ມີກອງຊ້ອນເຫຼັກ, ຍາຍເຈີກໍເລີຍເຮັດຈັ່ງຊີ້ລະພີ່ນ້ອງ. ກອງແລ້ວກໍຄົນໆໆໆ ຂຶ້ນໄປ ມັນສຸກ ມັນຈະເປັນຈັ່ງໃດຍາຍເຈີ ໄຂ່ມັນຈະຟູຂຶ້ນມາເລີຍພີ່ນ້ອງ. ເວລາມັນສຸກໄດ້ທີ່ແລ້ວ ໄຂ່ມັນຈະຟູຂຶ້ນມາ. ຖ້າມັນສຸກໄດ້ທີ່ແລ້ວ ປິດໄຟປຶບ ຄ້າງໄວ້ຈັກ 5 ນາທີເດີ້ພີ່ນ້ອງ, 5 ນາທີ 6 ນາທີ ຢ່າຟ້າວເທເດີ້. ໃຫ້ 5 ນາທີ 6 ນາທີ ໃຫ້ມັນຊອບລົງຈັກໜ້ອຍ ແລ້ວຈັ່ງຄ່ອຍເອົາມາເທ. ມັນຊິພໍດີງາມເລີຍ ບໍ່ຮ້ອນຈັດຈົນເກີນໄປພີ່ນ້ອງ. ຫຼັງຈາກທີ່ເຮົາເທວຸ້ນລຽບຮ້ອຍ ເຮົາເອົາໄປພັກໄວ້ ພັກໄວ້ຈັກຊົ່ວໂມງໜຶ່ງ ຫຼື 2 ຊົ່ວໂມງ ມັນເຢັນ ມັນແຂງໂຕ ເຮົາກໍເອົາມາປາດ. ແລ້ວແຕ່ວ່າຊິມັກຊິ້ນນ້ອຍ ຫຼື ຊິ້ນໃຫຍ່ພີ່ນ້ອງ. ຄັນເຮົາມັກຊິ້ນນ້ອຍກໍປາດຊິ້ນນ້ອຍ, ມັກຊິ້ນໃຫຍ່ກໍປາດຊິ້ນໃຫຍ່. ອອກມາແລ້ວມັນຊິຫອມກົມກ່ອມມາກເລີຍພີ່ນ້ອງ. ຄັນຜູ້ໃດບໍ່ໄດ້ໄປຫຍັງ ລອງເຮັດກິນເບິ່ງເດີ້. ຂອບຄຸນວິດີໂອນີ້ ໃຫ້ເດີເປັນປະໂຫຍດກັບໃຜຫຼາຍຄົນ. ກົດໄລກົດແຊໃຫ້ຍາຍເຈີຍແດ່ເດີ້ຈ້າ.